ເບິ່ງແດ່ ຄວາມລຳບາກ ຄວາມອັດຕະຄັດ ດີໆ ຢ່າໄດ້ຕ່ອຍເດີ ຫົນທາງນະ ມອງນີ້ນະ ເອົາໃຫ້ດີໆ ນະຄະ ຕັ້ງອີ່ຫຼີອີ່ຫຼໍ. ສະບາຍດີພີ່ນ້ອງ ກັບສະຫວັດດີເອັຟຊີເບິດສູ່ຄົນສູ່ຄົນເດີ. ມື້ນີ້ກໍເປັນມື້ເຂົ້າພັນສາແລ້ວຈ້າພີ່ນ້ອງ. ນີ້ເຮົາກໍຊິລົງວັດໃສ່ບາດ ທຳບຸນຕັກບາດຕອນເຊົ້າເນາະຈ້າ. ກຳລັງລໍນາງຢູ່ນະຄະ ສ່ວນດຽວນີ້ລາວລົງເລີຍ ລົດກໍບໍ່ໄດ້ລ້າງຈົນມອງລັອກລິກລີນຢູ່ພີ່ນ້ອງເອີຍ. ທາງລົງ ເພາະວ່າຝົນກະໜ່ຳຊະເຫຼືອເກີນ. ເມື່ອຄືນນີ້ກໍແທບຊິເບິດຄືນ ຕົກແຮງໆ ມືດມາບາດໃດເລີຍ. ແຕ່ວ່າເມື່ອຄືນນີ້ລິນ ບໍ່ໄດ້ເຖິງວ່າຕົກແຮງ ຝົນຕົກລິນໆ ຄ່ະ. ດີນະທີ່ຕອນນັ້ນໄປອັນເອົາຜີລົງປ່າແລ້ວຝົນບໍ່ໄດ້ໂຍນມາ ເພາະຊັ້ນນະ ແຮງ ມັນຊິບໍ່ອັນນະ ຄ່ຳໆ ທີ່ມັນຈັ່ງໄດ້ຕົກ ແຕ່ວ່າຕົກແຮງຈົນມອງບໍ່ເຫັນ ຫຼຽວບໍ່ເຫັນຖີບຫຍັງເລີຍ. ໄປພີ່ນ້ອງ ໄປເອົາບຸນນຳກັນເດີຈ້າ ຫຼາຍໝ່ອງຫຼາຍທີ່. ກະມື້ນີ້ກໍຄືຊິເປັນມື້ທຳບຸນນະເນາະ ພີ່ນ້ອງທາງພາກອີສານກໍຄືຊິລົງໃສ່ບາດ ຕັກບາດຢາດນ້ຳເນາະ. ປະເພນີກໍຄ້າຍໆ ກັນນັ້ນແຫຼະເນາະພີ່ນ້ອງເອີຍ. ແຕ່ວ່າມັນ ທາງບ້ານເຮົາຊິບໍ່ໄດ້ຈັດຍິ່ງໃຫຍ່ຄືເນາະ ຄືທາງອຸບົນນີ້ຊິມີແຫ່ທຽນພັນສາພີ່ນ້ອງ. ໂອ້ຍ ເປັນຕາມ່ວນຢູ່ໃດລະ. ບ້ານເຮົາກໍມີແຕ່ລົງໄປໃສ່ບາດຢາດນ້ຳແຄ່ນັ້ນແຫຼະຈ້າ. ໂອ້ຍ ຕອນນີ້ກໍ6 ໂມງແລ້ວບໍ່ຈັກ 5 ໂມງເນາະ ຍັງຕີ 5 ຢູ່ ແຕ່ວ່າແຈ້ງແລ້ວພີ່ນ້ອງເອີຍ. ລໍນາງລີໂອສາກ່ອນຄ່ະ. ທຽນອີກ120 ບາດ ແລ້ວກໍມີຄອບຄົວຂອງທາງ ມາຕໍ່ຍອດເນາະ ແລ້ວກໍມີຄອບຄົວຂອງທາງ ຂອງນາງ ໄວ້ຂອງໃຈຄູນເນາະ ອີກ120 ບາດ. ພວກເຮົາຈະໄດ້ສືບຕໍ່ເນາະ ແລ້ວກໍມີແມ່ໃຫຍ່ດີອີກເນາະ 100 ບາດເນາະ ສາທຸ ຂະໜົມເດີພີ່ນ້ອງ ຂະໜົມລ້ວນໆ ຄົນກໍຫຼາຍໆ. ບິວຕີ້ ໄມ່ແຫຼະ ບິວຕີ້ ເພິ່ນນັ້ນຊິໄດ້ເຊີນ ຊິໄດ້ນ້ອງ ຊິໄດ້ນ້ອງຊາຍ 20 ບາດເນາະ ສາທຸເນາະ ຊິໄດ້ນ້ອງຊາຍ ມີເງິນຕູນເນາະ 220 ບາດເນາະ ຫ້າບາດໄດ້ລາວ ແລ້ວກໍມີເຈໂຍດອີກ120 ບາດເນາະ ສາທຸເນາະ ຊິຕໍ່ຍອດເນາະ ໄປໃສ່ກ່ອນ 200 ໄປໃສ່ກ່ອນພີ່ນ້ອງ ສາທຸ ແລ້ວກໍມີຂອງເຮັດໂນງເນາະ 220 ບາດເນາະ ໂນງນາໄກ່ເນາະ ອັນນີ້ກໍຊິເປັນຜ້ານ້ຳຝົນ ສາທຸເນາະ ຜ້ານ້ຳຝົນ ທຽນພັນສາ ບູຊາເອົາໃນວັດເລີຍພີ່ນ້ອງ 200 ບາດເນາະ. ແມ່ນ ມາອີກ ຖາວອນມາອີກເນາະ 120 ບາດບໍ່ ເອົາ ສາທຸເນາະ ສາທຸ. ບິວ ຖ່າຍຮູບນະບິວ ແຕ່ແມ່ນງາມ. ກໍມີປາເຕີດ ປາເປົ້າເນາະ ແມ່ນປາເຕີດ ກໍຖືວ່າຝົນກໍບໍ່ຕົກ ກໍຖືວ່າເປັນໂອກາດດີທີ່ບັນດາອ້າຍນ້ອງເຮົາໄດ້ມາຕັກບາດຢາດນ້ຳ ກໍສະດວກສະບາຍເນາະ ກໍຖືວ່າຝົນບໍ່ຮຳບໍ່ປຽກເນາະ. ຖືໂອກາດແຈ້ງຕື່ມເນາະ ຖືວ່າຫຼັງຈາກເຮົາບຸນເຂົ້າພັນສາແລ້ວ ພວກເຮົາກໍຈະໄດ້ສືບຕໍ່ໃນການກໍ່ສ້າງສາລາໂຮງທຳຢູ່ໜອງກົກທອງເນາະ ເພາະວ່າພວກເຮົາກໍໄດ້ເອກະພາບກັນໃນເມື່ອກ່ອນເນາະ ກໍຈະໄດ້ ຕໍ່ຄິວ ຕໍ່ຄິວພີ່ນ້ອງ ຝົນກໍຊິມາພໍຝົນ ອ້າຍນ້ອງເຮົາ ຝົນຈະມາແລ້ວ ມາເດີ ມາເດີ ຕໍ່ຍອດເນາະ ສະສົມທຶນຮອນໄວ້ເນາະ ເພື່ອປີນີ້ເຮົາຈະໄດ້ໄປທາງຄຸ້ມນາໜອງທົ່ງເດີພີ່ນ້ອງເດີ ທ້າວນະໂມ ລູກດີມີແຮງ ເຈັບບໍ່ໄດ້ໄຂ້ບໍ່ມີເດີ ເຮັງໆ ລວຍໆ ເບິດທຸກຜູ້ທຸກຄົນ. ໝົດແລ້ວຄົນໃສ່ບາດພີ່ນ້ອງ ເພາະວ່າມາແລ້ວເພິ່ນໃສ່ບາດກ່ອນ ເພາະວ່າພະຍັງບໍ່ຂຶ້ນມາ ດຽວນີ້ເພິ່ນໃຫ້ໃສ່ບາດກ່ອນ. ໂດຍ ມີຄອບຄົວອັນພໍ່ໃຫຍ່ເຮົາ ພໍ່ລຸງຫວາດ 120 ບາດ ພໍ່ໃຫຍ່ບຸນເຮົາອີກ 120 ບາດ ເດມາໂລດ ແນວໃດກໍໄດ້ບຸນໝົດ. ເດມາໂລດ ຄອບຄົວພໍ່ໃຫຍ່ວີ ບຸນນະເດມາໂລດ 120 ບາດ. ເອົາ ຂໍໄດ້ເອົາບຸນອານິສົງຫຼາຍໆ ເບິດທຸກຜູ້ທຸກຄົນເນາະ. ກໍເຫັນມັນລົ້ມ ແລ້ວພີ່ນ້ອງ ໃສ່ບາດທຳບຸນວັນເຂົ້າພັນສາຮຽບຮ້ອຍ. ສະດວກລົງມາທາງວັດ ຕົ້ນໄມ້ຕົ້ນນີ້ນະລົ້ມ ເຈື່ອນໝົດແລ້ວເນາະ. ບຸນມາຝາກເດີທຸກຄົນ ຂໍໃຫ້ມີຄວາມສຸກກັບວັນເຂົ້າພັນສາມາກໆເດີຈ້າ. ອ້າວ ໃສ່ຮອດຕິບເຂົ້ານຳບໍ່ເຮີ້ຍ? ໄປ ຂຶ້ນເຮົາກະ ມັນກະມືດ ມືດ ມືດທົ່ວເບິດອີກແລ້ວພີ່ນ້ອງ. ກັບຂຶ້ນມາແຕ່ທຳບຸນແລ້ວຈະເອົາບຸນມາຝາກເດີທຸກຄົນ. ເອົາບຸນມາຝາກ ແຕ່ວ່າເປັດໄກ່ຂ້ອຍ ເປັດນ້ອຍຂ້ອຍ ຝົນຕົກດຸຫຼາຍ ບໍ່ຮູ້ເປັນອີ່ຫຍັງ ເປັນລອຍຕາຍເບິດລະ. ຕາຍໂລດ ສູ ຊ່ຳໆ ມັນຍັງນ້ອຍນີ້ ກູບໍ່ໄດ້ເສຍດາຍຢູ່ ໃຫຍ່ຈັ່ງຕາຍລະເສຍດາຍ. ຈັກຊິວ່າແນວໃດ ມັນຕາຍແລ້ວເອົາຄືນບໍ່ໄດ້. ຈັກມັນເປັນຜີສັງ ລ້ຽງກໍລ້ຽງຢູ່ເທິງຄອກໝູສູງໆພຸ້ນ ກໍເປັນເປ້ຍເປັນລອຍຕາຍ. ຈັ່ງແມ່ນເນາະ ຈັກວ່າແນວໃດ ຄັນໝາບໍ່ກັດຕາຍ ຂ້ອຍກໍຕາຍເອງຄ່ະ. ເຂົາບໍ່ໄດ້ຖ້າໃຫ້ໝາມາກັດ ບໍ່ມີໝາມາກັດ ຂ້ອຍກໍຕາຍເອງຈ້າ ນາງວ່າ. ຢ່າຕີຢ່າຂ້າກັນສູ ນາງອັນນີ້ອອກລູກບໍ່? ເບິ່ງແດ່ ອັນໄກ່ນ້ອຍນີ້ກໍມານອນຕາຍຢູ່ອັນນຳ ໜ້ານີ້ລ້ຽງເປັດລ້ຽງໄກ່ ລ້ຽງເປັດໄມ່ໄດ້ດອກພີ່ນ້ອງເອີຍ ມີແຕ່ໄຂ່ເນົ່າ ແນ່ນີ້ ຈັກຊິອອກຈັກໂຕ ເນົ່າໄປຢູ່ພໍປານນັ້ນ. ฉันไม่แย่งไข่เธอหรอกนาง ฉันฟักไม่เป็น ไข่ฉันก็มี ພໍ ກິນແລ້ວກໍໄປຫາກິນແດ່. ເຂົາຢາກໄປຂຸດຈິລໍໃຫ້ເຫັນແດດອອກມາເລີຍ ເພິ່ນຊິພົດຈາກມາບໍ່ ຫັກຊິລົມໆຢູ່ໃດ໋. ຊິໄປຂຸດຈິລໍມາພໍໄດ້ໄວ້ຝາກໄປໃຫ້ປ້າຈັນໃນວັນສຸກນີ້ພີ່ນ້ອງເອີຍ. ທຸກຄົນ ໂຄລາ ກິນເຂົ້າຍັງ? ຫື? ກິນເຂົ້າຍັງ ຫຼືວ່າພໍ່ໃຫຍ່ຄັນລາວໄປຂຸດຈິລໍແລ້ວບໍ່ຈັກ. ງົວຂ້ານ້ອຍກໍຍັງຢູ່ຄອກນັ້ນແຫຼະ ໄປຫາຖິ້ມເຟືອງໃຫ້ກ່ອນ ໃຫ້ສຸກໃຫ້ສັນ ວັນເອົາບຸນແອວ. ຈັກເປັນຫຍັງ ເກືອກໍເກືອ ກິນກໍກິນ ຫົວອາຫານປະສົມຢູ່ ເຂົ້າເປືອກເຂົ້າສານ ແຕ່ວ່າຂ້ອຍຊິຕາຍຄ່ະ ລ້ຽງດີໂພດ ຂ້ອຍກໍບໍ່ຍັງ. ເປັດກໍໄດ້ ບໍ່ພໍໄດ້ພໍດີອີ່ຫຍັງພີ່ນ້ອງເອີຍ ຈັກວ່າແນວໃດ ລ້ຽງອີ່ຫຍັງກໍໄດ້ ທຳອີ່ຫຍັງກໍໄດ້ ພໍປານນັ້ນ ພໍດີຂີ້ຄ້ານ. ຄຶດໄປຄຶດມາແລ້ວພໍດີຂີ້ຄ້ານ ທໍ້ຊະດີໆນີ້ແຫຼະ. ເຮັດຫຍັງກໍຄືຈັ່ງວ່າບໍ່ໄດ້ຂຶ້ນໄດ້ເກີນ ພໍຢາກຈົ່ມເນາະ. ກິນເຟືອງນີ້ແຫຼະພວກຫຼອນ ໄປຫາອອກຄອກເຂົາເດີ ໄປກິນຫຍ້າແຕ່ຄອກເຂົາເບິດແລ້ວ. ໃຫ້ສຸກໃຫ້ສັນ ວັນເອົາບຸນແອວສະເດີສຳໄວ ຂຶ້ນສະຫວັນສັນລະໄດ. ມີຄັນແລ້ວ ກິນແລ້ວບໍ່ວະ? ຢ່າຟ້າວ ຢ່າຟ້າວ ກິນ. ອັນນີ້ກໍເຊືອກຫຼຸດອີກແລ້ວເດ້ນີ້. ເຮີ້ຍ ເມື່ອຍເຮັດຍາກ ສອນງົວກັບງົວແຮ່ນີ້. ງົວບໍ່ໄດ້ຢູ່ນຳຄົນ ງົວປ່າ ເທີເປັນວົວປ່າ. ມາກິນເຟືອງພີ້ ເຟືອງແຫ້ງນີ້ແຫຼະໄປ. ຍາມນີ້ແຫຼະ ມັນປຽກມັນຈືດນີ້ພີ່ນ້ອງເອີຍ ເໝາະກັບການນຳຄັນກິນຕີນຄ່ະ. ບໍ່ໄດ້ໃສ່ເກີບບູດລົງມາ ເກີບບູດກໍໄມ່ໄດ້ໃສ່. ຝົນຕົກເບິດມື້ເບິດຄືນ ກະແຫ້ງເບິດລະບໍ? ກຳລັງຕາຍ ຫຍ້າກຳລັງຕາຍ ຫຼືວ່າເຂົ້າກະຊິຕາຍຕາມຫຍ້າບໍ? ໂອ້ຍ ເຫັດອອກແລ້ວນີ້ນະ ເຂົາໄປຫາເຫັດອັນນີ້ນະ ເຂົາໄປຫາເຫັດປະໝົດແລ້ວບໍ່ຈັກພີ່ນ້ອງເອີຍ. ເຫັດກະຢາກຫາ ຈິລໍກະຢາກໄປຂຸດ ຈັກຊິເອົາຕັງເລີ ຈັກຊິເອົາຈັ່ງໃດ. ເຂົ້ານີ້ກະມັນກະເລີ່ມເຫຼືອງ. ໂຄລາ ໄປເບິ່ງໄຮ່ນາໄຮ່ນັ້ນກໍມັນນ້ຳຍັງຢູ່ບໍ່ເດ້. ຂຶ້ນມາກ່ອນຈັ່ງຊິໄປຫາກັນຂຸດຈິລໍຊະ. ແດດອອກມາແດ່ ສີລົມວົງໆ. ຕອນນີ້ກໍເຂົ້າພັນສາ ເດືອນໜ້າກໍຫໍ່ເຂົ້າແລ້ວເນາະພີ່ນ້ອງ ຫໍ່ເຂົ້າອະໄລ ປະດັບປະດິນ ຫໍ່ເຂົ້າປະດັບດິນ ຫໍ່ເຂົ້າສະຫຼາກ ແລ້ວກໍອອກພັນສາເນາະ. ໂອ້ຍ ວົກໄປວົນມາຢູ່ນີ້ແຫຼະ ຊີວິດຄົນເຮົາ. ໄປຕາມຫາຫາລຸນກັນພີ່ນ້ອງເອີຍ. ໄດ້ອັນ ຜູ້ໃດກໍໄດ້ເຫັນຂ່າວຫາລຸນ ຢູທູບເບີຄົນໄທທີ່ໄປ ທົວຕະອັນຖ່າຍຄລິບແຕ່ຕ່າງປະເທດນະ ວ່າບໍ່ໄດ້ຕິດຕໍ່ເຄິ່ງເດືອນແລ້ວ 15 ວັນແລ້ວເນາະ ບໍ່ໄດ້ຕິດຕໍ່ຫາຍາດ. ຈັ່ງໃດກໍຂໍໃຫ້ປອດໄພເດີຈ້າ ຂໍໃຫ້ໄດ້ຂ່າວເລັວໆ ຂໍໃຫ້ຢ່າເປັນອະໄລ. ຂ້ອຍກໍເບິ່ງຢູ່ໄດ໋ ເບິ່ງລາວ ລາວໄປຫາຖ່າຍປະເທດນັ້ນປະເທດນີ້ເນາະ. ລ່າສຸດວ່າໄປປະເທດອະໄລ ປະເທດຈໍເຈຍ ແຕ່ວ່າມັນອາດຊິບໍ່ມີສັນຍານກໍໄດ້ເນາະພີ່ນ້ອງ ເພາະວ່າເພິ່ນໄປຫາຖ່າຍຕາມທີ່ແບບຊົນນະບົດ ຊົນນະບົດຫັ້ນນະ. ມັນກໍຊິຄືປະເທດລາວເຮົານີ້ແຫຼະ ໝ່ອງໃດທີ່ແບບວ່າມັນອັນນັ້ນແຮງ ມັນກໍບໍ່ມີສັນຍານຫັ້ນເດ້ພີ່ນ້ອງເອີຍ ສັນຍານຍັງບໍ່ເຖິງ ເຂົ້າບໍ່ເຖິງ. ຈັ່ງໃດກໍຂໍໃຫ້ໄດ້ຂ່າວໄວໆເດີ ຫາລຸນເດີ. ຕາມລາວໄດ້ ລາວເປັນຄົນເກັ່ງຄົນໜຶ່ງຫັ້ນນະເນາະ ຈາກທີ່ແບບວ່າເດັກຄົນໜຶ່ງໄມ່ມີອະໄລກໍຕາມ ຕິດຕາມຊີວິດຂອງລາວຢູ່ໄດ໋ ຢູ່ກັບຍາຍກັບຍ່າຈັ່ງຊີ້ນະ. ໂອ້ ມັນກໍຍັງມີຢູ່ນ້ຳນະ ຈອບມັນຕະຫຼອດໄຮ່ນີ້ນະ ນະ ມັນກໍໄຫຼໂຈກໆອີກແລ້ວ ມັນຮົ່ວອີກແລ້ວແຫຼະ. ໃສ່ປຸ໋ຍນີ້ກຳລັງຂຽວຂຶ້ນ ຫຼືວ່າພໍ່ໃຫຍ່ຂັນເປັ່ງທາ ເປັ່ງອັນນີ້ບໍ່ ເນີ້ຍ ຮົ່ວອີກແລ້ວພີ້. ໂອ້ຍ ຄັນຮົ່ວມັນກະຮົ່ວຢູ່ກາງພຸ້ນ ມັນຫາບໍ່ເຈີ ຫາບໍ່ພໍ້ນີ້. ເມື່ອຍນຳມັນໂລດ. ມັນຄືຮົ່ວໄດ້ຮົ່ວດີແທ້ ປວກນີ້ກະ ເມື່ອຍນຳມັນເດ້. ເບິ່ງແດ່ນີ້ ຈັກຮົ່ວອອກມາແຕ່ທາງໃດ ພີ່ນ້ອງເອີຍ. ໂອ້ ບວຍໆອອກມາ. ພັດຢູ່ວັງໃດ ຫາບໍ່ພໍ້ໄດ໋ນີ້. ມັນຄືບໍ່ເຫັນເປັນໝ່ອງໄຫຼລົງ ນ້ຳມັນຍັງຫຼາຍຄືວ່າແຫຼະ. ໂອ້ຍ. ແກ່ບໍ່ຕົກຈັກເທື່ອ. ເຮົາຂ້າປວກໃນໂພນຖິ້ມນີ້ແຫຼະ ມັນຈັ່ງຊິເຊົາຮົ່ວ. ອັນນີ້ ນີ້ກໍຮົ່ວເຫຼາະ. ກໍເມື່ອຍອັດຄືວ່າແຫຼະ ພໍ່ໃຫຍ່ຄັນລາວກໍທ່ຽວມາອັດຢູ່ ມັນກໍທ່ຽວຮົ່ວຢູ່ນີ້. ຫາກຈັກຮົ່ວຫວ່າງໃດ ຫາຮູຮົ່ວໄມ່ເຈີ. ບໍ່ເຫັນ ບໍ່ເຫັນ. ຮົ່ວໂລດສູ ແມ່ນສູຢາກຮົ່ວ. ຄືວ່າຮາກໄມ້ກໍຕັດຖິ້ມອອກນຳເບິດແຫຼະ ຊິຮູຖິ້ມເລີຍແຫຼະນະ. ທາງລຳໄຍນີ້ກໍນ້ຳແຫ້ງໝົດເລີຍ. ຮົ່ວແລ້ວນີ້ ຮົ່ວຫຼືຂາດ. ເຂົ້າເຮົາກໍວ່າຢາກຂຽວຂຶ້ນນີ້. ໄປພີ່ນ້ອງ ຕາມຄລິບໜ້າກໍແລ້ວກັນຈ້າ. ບຸນຂອບຄຸນເຂົ້າມາເບິ່ງເຂົ້າມາຊົມຈ້າ. ໄດ້ຕາມຄລິບໄປຫາຄືຈິລໍ ຊິໄດ້ພໍຮ້ອຍຢູ່ບໍ່? ຢາກໄດ້ຈັກຮ້ອຍສອງຮ້ອຍນີ້ນາ. ຕາມຄລິບໜ້າກໍແລ້ວກັນ.